ሓይሳም ወሓይሳት ምተቅብለት ተለፍዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ አሰልፍ ሐብሬ ስርቀት ሂላል ወሬሕ ረመዳን። ስርቀት ሂላል ወሬሕ ረመዳን ዮም ምሴት ሰበት ተአከደት። ፈጅር እትኒን 11 ማርስ ሰልፋይት አምዕል ወሬሕ ረመዳን 1445 ህጅርያ ከምታ ነሐብር። መክተብ እፍታ ወሽኡን እስላምያ። ከእግል ኩሎም ሙእምኒን እስላም ሶም ኬር ወበርከት ተ እምብል፣ አዜ ዲባ እግል እለ ሳዐት ለዳለ አክባር እግል ንትዐዴ ቱ። አክባር ለአቀርእ እግልኩም ስሌማን መሐመድ ሰዕድ አና፣ ከአዜ በዐበይ አርእሱ እግል አንብት። 8 ማርስ አምዕል አዋልድ አንሳት እብ ደረጀት አቅሊም ቅብለት በሐር ቀያሕ እት መዲነት ባጽዕ ትዘከረት። ዲብ እስብዳልየት ስነይ ውሕደት ፊዝዮትራፒ እግል ሸዐብ ባቅዕ ክደማት ዓፍየት ተህይብ ክም ህሌት ተሐበረ። ዲብ ምዴርየት ፎሮ እብ መክተብ መሕበር ወጠን ሸባባት ወደረሰ ኤሪትርያ ለትነዘመት ሳምን ሸባባት ተመት። ዲብ ድወል ኦሮፓ፣ እስራኤል ዲብ ቅጣዕ ቃዛ ለልትቃወም ርሒብ አሴራር ሰላም ገብአ። ኢራን ጥዉራት ጣኢራት ሐርብ እምበል ሰዋግ ዲብ ንዛም ድፍዓ ክም ሓበረት ሸርሐት። እት ኢማራት ተርቅ ወሰረዋሪፍ ለአትሓበረ ዲቡ ሞጅ መሕገዝ መሕበራይ እቅትሳድ አትላ። ተፋሲል አክባር። እድንየይት አምዕል አዋልድ አንሳት መሳዋት ሳብት መብዳእና እት ሐንቴላ ትብል ስቅራት እብ ደረጀት አቅሊም ቅብለት በሐር ቀያሕ እት ዮም 1 ማርስ ዲብ መዲነት ባጽዕ ትዘከረት። ዲብላ ሓክመት አቅሊም አሰይደ አስመረት አብርሃ ወብዕዳም ሰብ ስልጠት ለሐድረው ዲበ ዐደት፣ መስኡለት ፈሬዕ መሕበር ወጠን አዋልድ አንሳት አቅሊም ቅብለት በሐር ቀያሕ አሰይደ ጅምዓ መሕሙድ ራኪ እትላ አስመዐታ ከሊመት፣ ዶር አዋልድ አንሳት ኤሪትርያ ዲብ ኩሉ መራሕል ንዳል በህለት ዲብ አምጽኦት ወሕፍዘት ሕርየት፣ ከምሰልሁመ ዲብ በራምጅ ዐማር ዋዴሕ ከምቱ ሐቆለ ሐበረት፣ ባቅዕ አምር ወምህነት እንዴ ተዐንደቅካ፣ መንበረት አዋልድ አንሳት እግል አትሓያስ ለገብእ ጅህድ እብ ለትወቀላ ክም ለአተላሌ ወደሐት። ሙዲር መዲነት ባጽዕ አሰይድ ሀይሌ አስፍሃ እብ ጀህቱ፣ እብ ደረጀት ወጠን 54ይት ኢነታ ትትዐየድ ለህሌት አምዕል አንሳት፣ ዲብ ሄራር ሰውረት ኤሪትርያ ወብንየት ወጠን ዲብ ምህም ምዕራፍ ትትዐየድ ክም ህሌት እንዴ ሸርሐ፣ ታምም ዐውቴ እግል አከዶት ፋዝዐት መሻረከት ሙጅተማዕ እብ ዓመት፣ ናይ አዋልድ አንሳት ህዬ እብ ፍንቱይ ምህም ከምቱ ሐበራ። ዲብላ እብ ዕፌ ዓዳት ጋምል ለዐላ በራምጅ፣ እብ መናሰበት 8 ማርስ ዲብላ ትነዘማ ጅግራ መዕሉማት ዓማ ለተዐወተያ ጀዋኢዝ ተሀየባ። እሊ ክእነ ዲብ እንቱ፣ ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ ሰይድ ረዘኔ አዶናይ እብ እባ መናሰበት፣ እድንያይት አምዕል አዋልድ አንሳት አደቀቦት ተናዚም አዋልድ አንሳት ዲብ ኩሉ መጃላት እብላ ልብል አርእስ፣ እት ዮም 6 ማርስ ዲብ ባጽዕ ሰሚናር ወዳ። አሰይድ ረዘኔ፣ ሓድረት ሓለት ሲያሰት፣ እቅትሳድ ወደሐን ዐድና እብ መጆብ አቅሊምና ወዐለም ሐቆላ ሸርሐ፣ መጋብሀት ወአብካት አዋልድ አንሳት ኤሪትርያ ወዲብላ ተትሐዜ ደረጀት ተጠውር እግል ልትበጻሕ ለተሐለፋ ትሩድ አውካድ ለከስስ ተውዴሕ እብ ተፍሲል አቅረባ። ዲብ ለትፈናተያ ድወል ለነብሮ መዋጥኒን እድንያይት አምዕል አዋልድ አንሳት እብ ሕሽመት ዐየደዋ። ተፋሲል እለ ከበር ምን መንሱር ዑስማን ታብዑ። ዲብ ለትፈናተ ድወል ለነብሮ ኤሪትርይን መሳዋት ሳብት መብዳእና እት ሐንቴ ለትብል ስቅራት፣ እድንያይት አምዕል አዋልድ አንሳት እብ ውቁል ሕሽመት ዐየደዋ። እት ዮም 7 ማርስ ዲብ መዲነት ረያድ ወድዋራ ስዑድያት ለገብአ ዒድ፣ መስኡለት ፈርዕ መሕበር ወጠን አዋልድ አንሳት አሰይደ ኤልሳ ኪዳነ ከሊመት መሕበር፣ መስኡል መሕበር ጃልየት አሰይድ ዐብዱረሕማን ኢማም፣ ዶር ወአበርካት ኤሪትርየት ወለት አንሳይት ዲብ ለትፈናተ መራሕል ንዳል ወብዕድ በራምጅ ወጠን ለሸርሕ ህግያ ቀደመው። መትምማይት ቀድያት ሰፋረት ኤሪትርያ አሰይደ ወይኒ ገረዝግሄር እብ ጀህታ፣ ኤሪትርይን አዋልድ አንሳት ራክባቱ ለህለየ ዐውቴ፣ ዐውል ቃሊ ለትደፈዐ ዲቡ ክምቱ ሐቆለ ሸርሐት፣ እትላ ለህሌናሃ መርሐለት ለዲብ ሰኖታት ረዪም ናይ ንዳል ለትረበ እስባታት ወሰዋልፍ ወድሖት ወዲብ አጅያል ሐዲስ ዐደዮት እብ ሕስር ውቁል እግል ልትከደም ዲቡ ክም ወጅብ ሐበረት። ዲብለ መናሰበት እብ አዋልድ አንሳት ለፈራ ዕፈ ስወር ወዐፍሽ ክምሰልሁመ እብ ሸባባት ወአጀኒት ደረሰ ጃልየት ኤረትርያ ለዳለ ጽበጥ ዓዳት ወፈን ቀርበ። እምበል እሊ፣ ተእሪክ ኤረትርይን አዋልድ አንሳት ምን መደት ንዳል እስክ ለህሌናሁ ወቅት እብ ፍልም እግል ልትሰወር ወእብ ገበይ ክታብ እግል ልትወሰቅ ለፈግረ መሽሮዕ እግል ልትዐወት ሰዳይት ግሩሽ ለወደያ ናይ ሐምዴ ወረቀት ተሀየበያ። ዲብ ደማም ምፍጋር ጸሓይ ስዑድያ ለነብሮ መዋጥኒንመ እለ እበ ትሸብህ ዒድ ናይር ክም ነዘመው ምን ለአካን ለበጽሐተነ ሐብረ አፍሀመት። ዲብ ጀዳ ወድዋረ ዲብ ለገብአ በርናምጅ ህዬ መስኡለት ፈርዕ መሕበር አሰይደ ኑረ ሓጅ ዐሊ፣ ከሊመት መሕበር ቀድምት ህሌት፣ 53 ነፈር ለመሕበር ለወደያሁ አበርካት ለለአትአምር ወረቀት ተሀየበያ። አርበዕ ፈዳብያት ደረሰ ህዬ ጀዋእዝ ነስአያ። እሊ ክእነ ዲብ እንቱ፣ አንፋር ሰፋረት ኤረትርያ ዲብ አቶብያ፣ እግል 8 ማርስ እድንያይት አምዕል አዋልድ አንሳት እብ ውቁል ሕሽመት ዐየደዋ። ዲብለ ዲብ ሐረት ሰፋረት ለገብአት ዓደት፣ አሰይደ አዜብ አማን እትላ ቀደመተ ከሊመት መሕበር፣ እግል ታምም ዐውተ ናይ ኩሉ መዓወነት እግል ትትወቀል አትፋቀደት። ለበርናምጅ እብ ዕፈ ፈን ለተለ ዐለ። ፈርዕ መሕበር ወጠን አዋልድ አንሳት ኤረትርያ ዲብ መስርማ፣ ዲብ ካይሮ እትለ ወደዩ ዒድ፣ መስኡለት ለፈርዕ ከሊመት መሕበር ቀድምት ህሌት፣ ሰፊር ኤረትርያ ዲብ ጅምሁርየት መስር አሰይድ ፋሲል ገብረስላሴ ህዬ፣ ዶር ወአበርካት ኤረትርያይት ወለት አንሳይት ለሸርሕ ህግያ አስመዐ። ነሐምደኪ መንሱር ዑስማን። ዲብ እስብዳልየት ስነይ እብ ገሌ ክፋል ክደማት ተህይብ ለጸንሐት ውሕደት ፊዝዮትራፒ፣ ታርፍ ምና ለጸንሐ አላት ሰበት ታመመ እግላ፣ ሸዐብ እት ቅሩቡ ባቅዕ ክደማት እግል ልርከብ ከም ቀድራ ተሐበራ። ቀደም እላ ዲብ ዓጭሞታት ወሐረከት ገሮብ ሌጣ ሕዱድ ለጸንሐ ክደማት፣ እትላ መደት እላ መሻክል ዔጻት ወአስዑድ እብ ካህረበት ክደማት ሕክምና ለለሀይብ አላት ጥዉር ሰበት ዳላ ክም ትወሰዐ፣ ሸዐብ ህዬ ምን እስትህላክ ወቅት ወግሩሽ ክም ደሕና መስኡል ውሕደት አሰይድ ተክሎም ዮሐንስ ሐበራ። መስኡል እስብዳልየት ስነይ ዶክቶር ጊዴ ገብረወልድ እብ ጀህቱ፣ ውዛረት ዓፍየት ለታመመ ክዳማት እግል አከዶት እበ ትወድዩ ህሌት ጅህድ፣ እስብዳልየት ስነይ እተ ሐልፋ ወቅት ቅሩብ ጥዉር አላት ላቦራቶሪ ፊዝዮትራፒ ወሕክምና አንያብ ከም ታመመ እግሉ አፍሀመ። ምን ቅስም ውላደት ዶክቶር በሺር ረመዳን እብ ጀህቱ፣ ለአግዳ ወራት ዓፍየት እም ወጅና አከዶት ከምቱ እንዴ ሸርሐ፣ እት ለዐቤ መጽእ ለሀላ ጠለብ ደም እግል አድመኖት፣ ፈሀም ሙጅተማዕ ዲብ እብ ምራድ ኖስ መትበርዖት ደም እግል ወቀሎት እብ ሕስር እግል ልትከደም አትፋቀዳ። ዲብ እስብዳልየት ስነይ እተ ሰነት 2023 ዝያድ 53,000 መዋጥን እንዴ አትቃበለው፣ ሐድ 6,000 ህዬ እንዴ ረግደው ክም ክዳማት ሕክምና ከም ረክበው ወሳይቅ ለእስብዳልየት ወዴሕ። ዲብ ምዴርየት ዔለ በርዕድ በቃዓት ተዕሊም እግል ወቀሎት ጅህድ ትሩድ ገብእ ከም ሀላ፣ መስኡል ክዳማት ተዕሊም መምህር ሰለሙን ንጉሴ እግል ኤሬና እት ለሀበየ ሐብሬ ሸርሐ። ዲብላ ምዴርየት እት ክል እዳረት ዳሕየት ምን ልውሕድ ሰለስ መአሰሳት ተዕሊም ክም ሀላ እንዴ ሐበራ፣ ዲብ መትመዳድ ለአትረከበት ዐውቴ ዲብ በቃዓት እግል ጌመሞቱ ምስል ኩሎም ናይ ሽቅል ምሽተርከት ልትከደም ክም ሀላ ወደሐ። እምበል መዓወነት ወዕላቀት ስላስየት እግል ልምጸእ ለቀድር ተቅይር ፍገሪት ክም አለቡ ለወደሐ መምህር ሰለሙን፣ እብ ፍንቱይ ዶር አንፋር ልጅነት ዋልዴን ዲብ ወራታት ደሪስ ወአድረሶት እግል ወቀሎት ክም ልትከደም እንዴ አከደ፣ ሙጅተማዕ እግል መደርሲን ወድያ ለሀላ ሰዳይት ሐመዳ። ተረት ቤት ጀርቤ ወሰዳይት ኮምፒተራት ዲብ በቃዓት ተዕሊም እንዴ ሸርሐየ፣ እትሊ ወቅት እሊ ምስል አዳለዮት ጣቀት ጸሓይ እብ ቪድዮ ለአተላ ድሩስ እግል ልትሀየብ እንቡት ሰበት ሀላ፣ እግል በቃዓት መሻክል ገብእ ለዐለ መሓግዝ ክም አርሀ ሐበራ። ዲብ ምዴርየት ዔለ በርዕድ 10 ረውደት ሙጅተማዕ፣ ሰለስ ንዙም ረውዳት፣ 24 መአንብተይት፣ 10 ምግባይት ደረጀት፣ ሐምስ ህዬ ካልአይት ደረጀት መዳርስ እብ ዓመት 10,588 ደረሳይ ለልትከበተ 52 መአሰሳት ተዕሊም ህለየ። ዲብ ምዴርየት ፎሮ እብ መክተብ ማሕበር ወጠን ሸባባት ወደረሰ ኤሪትርያ ለትነዘመት ሳምን ርያደት፣ ድሩስ ወዓዳት ሸባባት እት ዮም 3 ማርስ ተመት። ለእት ዮም 18 ፌብርዋሪ ለአንበተት ወዲብ 23 ፍረቅ ለትከምከመው 263 ሸባባት ለሻረከው ዲበ ሳምን፣ ትልህያታት ኮበሪት እገር፣ ቮሊቦል፣ ሰዐይ፣ ከምሰልሁመ ብድራታት ወመዕሉማት ዓማ ወሽዕር ለከምከመ ዐለ። ለበርናምጅ እግል ልትዐወት መሻረከት ስካን ለምዴርየት እብ ዓመት ልጅነት መሳኒት ሸባባት፣ ሰብ መአሰሳት ወመስኡሊን ደዋዬሕ ህዬ እብ ፍንቱይ ውቅል ክም ዐለት መስኡል ለጅነት ናይላ ሳምን ሻብ መሐመድ ዑመር ሸርሐ። ሙዲር ምዴርየት ፎሮ አሰይድ ዑስማን ዐረፋ እት ለአስመዐያ ከሊመት፣ ጠለብ ሸባባት ጠለብ ወጠን ሰበት ቱ፣ እብ ኩሉ ጀዋንብ ባቅዕ ሻብ እግል አፍረዮት፣ መስኡልየት መሕበር ወጠን ሸባባት ወደረሰ ኤሪትርያ ሌጠ ክም ኢኮን እንዴ ሐበራ፣ እዳረት ምዴርየት አበርካት ክም ትወዴ አከዳ። ዲብ ደንጎባ፣ ዲብላ እብ ገበይ ጅግራ ለገብአ ወራታት ለተዐወተው ጀዋኢዝ ተሄባ። ምተቅብለትና ሐቆለ ሐጫር መተዓደይት ሙሲቀት ህዬ ዲብ አክባር ካርጅ እግል ንትዓዴ። ማሌ 9 ማርስ ዲብ ብዝሓት ድወል ኦሮፓ እግላ እስራኤል ዲብ ቅጣዕ ቃዛ ትወድዩ ለህሌት ሻምል ህጁማት ለልትቃወም ርሒብ አሴራር ሰላም ገብአ። እብ አሳስ ሐብሬ ወሳኢል እዕላም፣ ዲብ ብሪጣንያ፣ ኢጣልያ ወፈረንሳ ለብዲበን ድወል ኦሮፓ አላፍ መሴረት እግላ ህጁማት እንዴ ቃወመው፣ እብ ሻፍግ እግል ልብጠር ተሐሰበው። ምጅተማዕ እዲና ለህጁማት እግል ልብጠር ዲብ እስራኤል ጨቅጥ እግል ሊዴ፣ ለመሴረት እብ ተውሳክ ተሐሰበው። ለምን ወሬሕ ኦክቶበር ናይ ሰነት 2023 እንዴ አስተብደ አስክ እላ ለአተላለ ለሀለ ህጁማት እግል ልብጠር ለቀርብ ሊካ ዲብ ልተረድ መጽእ ምንመ ሀላ፣ እስራኤል ላኪን ተአተላልዩ ክም ህሌት ተቃሪር ለሐብሮ። መነዘመት ምጅልስ ቅራን ለህጁማት ምንመ ሰቀቱ አስክ እላ ዲብ እስራኤል ለነስአተ ምስዳር ክም ይህሌት ሸካ ልትቀደም። እበ ህጁማት ለበዝሐያ እማት ወአጀኒት ለአልብዲቦም ሐድ 31 አልፍ ነፈር ከም ትቀተለው ተቃሪር ለሐብር። ዐስከርየት መቅድረታ እግል ተአተርድ ትከድም ለህሌት ኤራን፣ እብ ናይ ከርስ መቅድረታ ለጠወረተን ወሱክ ጣይራት ሰዋግ ለአለበን ጣይራት ሐርብ ዲብ ንዛም ድፋዕ ሐበረት። እለን ጣይራት ቀደም እላ ዲብ ኤራን ምን ለጠወረያ እለን ለሸብሃ ጣይራት ለሔሳ በቃዐት ክም ህሌት እግለን ቃደት ዔቅበት ሰውረት ኤራን ሐበረው። ለጥዉራት ሰዋግ ለአለበን ጣይራት ሐርብ ዲብ ሽቅል ክም ትፈረረያ ለቃደት እብ ተውሳክ ሐበረው። ኤራን ዐስከርየይት መቅድረታ እግል ተአተርድ እብ ዓመት፣ ፈርሀት ምን ቅዋት ካርጅ እግል ጋብሆት ህዬ እብ ፍንቱይ፣ ጥዉር አላት ዐስከሪ ዲብ ጠውር ክም ጸንሐት ተቃሪር ለአፍህም። ክም ክፋል ናይላ ዐስከርያይ መትቀዳም፣ ቀደም እላ ምን ለዐል ክርን ለሸፍግ ሜሳይላት ዲብ ጽዋራ ክም ሐበረት ለተቃሪር እብ ተውሳክ ለሐብሮ። ለኢሰፌ ቀዋኒን ድወል ምውዳቅ ጸሓይ እብ ዓመት ናይ አሜሪካ ህዬ እብ ፍንቱይ አግዳ ሰበብ ጠወሮት ወአፍረዮት ጽዋር ገብእ ክም ሀላ ናይ ቅሩብ ምተቅብለት ሸርሖ። ዲብ ድዋራት ርሒብ ናይ እማራት ጃሪ ለሀላ ተርቅ ወሰረፋሪፍ ለአትሓበረ ዲቡ ሞጅ መሕገዝ ማሕበራዊ እቅትሳድ ክም ሰበባ ተሐበራ። እብ ሰበብላ ጠቢዐተይት ብቆት ዲብ ብንየት ተሕትየት ደማር ከም ጀራ ዲብ ልትሐበር፣ እት ዮም 9 ማርስ ሰፈርያት ብዞሕ ከም ተዐጠላ ሰብ መዝ እማራት ለሐብሮ። እብለ እኪት ሓለት ጀው መዲነት ዱበይ ዝያዳላ ድዋራት ብዕድ ከም ደመረት እሙር ህላ። ሕኩመት እማራት ከሳር እብ ኩሉ ጀዋንብ እግል ክርዓት ናይ ሐዝር አዋጅ ሑልፍት ህሌት። ዲብላ ድዋራት ጃርየት ለህሌት እኪት ሓለት ጀው እትለን ሰለስ አምዕል እግል ተአተላሌ ከም ቀድር ሰብ መቅድረት ሜትሮሎጂ ጌመመው ከሀለው። ምተቅብለትና አክባር ቀደም ነአተምም፣ አርእስ አክባር እግል እድገም እግልኩም። 8 ማርስ አምዕል አዋልድ አንሳት ዲብ እብ ደረጀት አቅሊም ቅብለት በሐር ቀያሕ መዲነት ባጽዕ አትዘከረት። ዲብ እስብዳልየት ሰነይ ውሕደት ፊዝዮተራፒ እግል ሸዐብ ባቅዕ ክዳማት ዓፍየት ተህይብ ክም ህሌት ተሐበረ። ዲብ ምዴርየት ፎሮ እብ መክተብ መሕበር ወጠን ሸባባት ወደረሰ ኤረትርያ ለትነዘመት ሳምን ሸባባት ተመት። ዲብ ድወል ኦሮፓ ህጁማት እስራኤል ዲብ ቅጣዕ ቃዛ ለልትቃወም ርሒብ አሴራር ሰላም ገብአ። ኢራን ጥዉራት ጣኢራት ሐርብ እምበል ሰዋግ ዲብ ንዛም ድፈዓ ክም ሐበረት ሸርሐት። እት እማራት ተረቅ ወአሰረፋሪፍ ለአትሓበረ ዲቡ ሞጅ መሕገዝ መሕበራዊ እቅትሳድ አትላ። ከሐይሳም ወሐይሳት ምተቅብለትና አክባር ዲብለ ተማም፣ ምስለ ተሌ በራምጃትና መታብዐት በኪተት ዲብ ንተምኔ ንሰራሕ ምንኩም።